ວິດີໂອຈົບ ຢ່າລືມກົດໄລກົດແຊໃຫ້ເດີພີ່ນ້ອງເອີຍ ເພື່ອເປັນກຳລັງໃຈໃຫ້ທາງທີມງານຕູ້ຊໍພາສ້າງ. ທຳການວັດລອບເພື່ອໃຫ້ໄດ້ລະດັບນ້ຳ ແນະນຳດ້ວຍໄມ້ຕອກ. ພໍວັດໄດ້ຂະໜາດນີ້ ເຮົາກໍນຳມາທຳການວັດແທກ ເພື່ອໃຫ້ໄດ້ລະດັບນ້ຳ. ນີ້ຄືນ້ຳ ໄມ່ໃຊ່ຊີເມັນ. ນ້ຳມາວັດລະດັບ. ນ້ຳ. ເສັດເປັນທີ່ຮຽບຮ້ອຍແລ້ວເນາະ ໃນຕອນນີ້. ຖ້າວາງໄມ້ບໍ່ເປັນເດ້. ບັງໜ້ອຍ ບັງສ່ຳນີ້ນີ້ ບັງເທົ່າກັບບັງສ່ຳຊີ້ແຫຼ້ວ. ໂອ້ ສຸກແລ້ວເຂົ້ານີ້. ຮ້ອນ ຮ້ອນ. ນີ້ກໍຄືໝໍ້ໜຶ້ງເຂົ້າ ໜຶ້ງເຂົ້າໃສ່ບັງມີເຮຍເນາະ. ວິທີປົງເດີ ອັນນີ້ແມ່ນວິທີມັນສຸກແລ້ວເຮົາຈະມາປົງເນາະ. ຊິບອກວິທີຟັນ ຟັນເທິງຄໍເດີ ເທິງຄໍອັນບ່ອນຕົງນ້ຳ. ໂອ້ ຄັນດຽວ ໂດນຍິງ. ກັກມືເນາະ. ໂອ້ ໂອ້ ມື້ນີ້ຈະເປັນການຫວີຢູ່ປ່າເນາະ ທີ່ບໍ່ມີອຸປະກອນ ຫຼືວ່າເຄື່ອງມື ເຮົາຕ້ອງໃຊ້ແບບທຳມະຊາດທີ່ສຸດເລີຍ ໃຊ້ໃບຕອງເນາະ. ແລ້ວແຕ່ຜູ້ໃດຖະໜັດເນາະ ຫວີໄປໂລດ ຫວີດົນໆ. ຫວີດົນໆ ໃຫ້ມັນເຢັນ. ກົກໜໍ່ເຜົາ ກົກໜໍ່ເຜົາຈາກທຳມະຊາດ ຫອມ. ນີ້ກໍວິທີກິນໜໍ່ເນາະ ໜໍ່ມັນກໍກິນໄດ້ຫຼາຍຮູບແບບ ອັນນີ້ກໍຄືວ່າເຜົາ ມັນຊິໄດ້ລົດຊາດກິ່ນຫອມ ຫອມກວ່າຕົ້ມ. ແຊບບໍ່ໜໍ່ເຜົາ? ກໍແຊບໄດ້ໜ້ອຍໜຶ່ງ. ນີ້ກໍມີເຜົາຈາກທຳມະຊາດ ເຜົາ ຄືຫຍັງໃນໄທ. ໜໍ່ທີ່ໃສ່ເຜົາກໍຄືເປັນໜໍ່ເຮຍທົ່ວໄປ. ເຈົ້າ ເຈົ້າ ກັບເອາະກັບປົ່ນນີ້ very good. ເຈົ້າຂີ້ຮອກເດີ ນີ້ເດີ ເຜັດເນາະ ຫົວສີໄຄ ກະທຽມ ຟັກໃສ່ກັນແລກ ຟັກຫົວສີໄຄໃສ່ນຳ ຂີ້ຮອກເນາະ ສົດໆຈາກປ່າ. ອ່ອນແທ້ນີ້ ວາງບົນຟອງນະ ບາງທີກໍມັນກໍບໍ່ວາງ ວາງ ໂອ້ ແຊບ ແຈ່ວ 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 ແຈ່ວຂີ້ຫອກກັບແຈ່ວປູ ປູທົ່ງ. ລະວັງມືນະ ມັນກັນຮອດມືຫັ້ນ. ໂອ້ ນີ້ເບາະປາຫຼາມ. ເອົາໄວ້ກິນໃຫ້ນ້ຳພວກ ໝໍ້ໜໍ່ເດີອັນນີ້ນະ. ໜ້ອຍໆໜຶ່ງກ່ອນ ກໍປັ້ນກັນ ເບິດເລີຍ. ກໍໝາກເດື່ອກັບໝາກຫົວ ໝາກເດື່ອ ບໍ່ອຶດ ໝາກຫົວເດ້ ໝາກຫົວຄືບໍ່ເຫັນມີຕິເລີຍ. ບໍ່ຮູ້ໝາກຫົວ ໝາກຫົວເຍີະກວ່າໝາກເດື່ອ. ຫົວໝາກຢາງຕິ ກິນແລ້ວມັນຕິດແຂ້ວບໍ່? ຫຶ ຄືໝາກເດື່ອເລີຍກິນນະ ມັນເຍີະກວ່າໝາກເດື່ອ. ແລ້ວໝາກເດື່ອໃຫຍ່ຈັ່ງຕິ ໝາກເດື່ອໃຫຍ່ ໝາກເດື່ອປອງ. ຍັງເດີ ມັນຊິໃຫ້ຫົກອຳ ເລື່ອມນະ. ກິນນ້ຳພີ່ນ້ອງ. ແຊບ.